လေးစားပါသောနိုင်ငံတော်၏အတိုင်ပင်ခံပုဂ္ဂိုလ်နဲ့တကွဒီကောင်းဆောင်ကြီးအားလုံးကိုမင်္ဂလာပါလို့နှုတ်ခွန်းဆက်သက်ချင်ပါတယ်ကျွန်တော်နာမည်ကတော့ဆလိုက်ဗန်ဘွေးလင်ဖြစ်ပါတယ်ကျွန်တော်မေခွန်းမေးချင်တာရေတောင်းဆိုချင်တာလေးခုလို့ရှိပါတယ်အများကြီးထဲကပေါ့အာချင်းပြည်အဲကျွန်တော်တို့သိတာကအဂတိလိုက်စားမှုတိုက်ဖျက်ရေးကော်မရှင်ကနေပြည်တော်မှာပဲရှိတဲ့ခါကျတော့ကျွန်တော်တို့ဒီအောက်ခြေကပြည်သူတွေအနေနဲ့နေပြည်တော်ထိသွားပြီးတော့တိုင်ဖို့ကမဖြစ်နိုင်တဲ့ခါကျတော့အာချင်းပြည်နယ်မှာပြည်နယ်အဆင့်တော့မဟုတ်မြို့နယ်အဆင့်အထိအဲ့ဒီကော်မရှင်တွေကိုဖွဲ့စည်းပေးဖို့အစီအစဉ်ရှိသလားဆိုတာကိုတစ်ခုဒုတိယတစ်ခုကကျွန်တော်တို့အာဟာခါရီပေးအာရီပေးလုပ်ငန်းအတွက်တီမီဒမ်ကိုဂျက်ဘီလီယံအဲ11.6လို့သုံးပြီးတော့အခုခုချင်းတိကျွန်တော်တို့မရသေးတာကိုအာဘာကြောင့်မရသေးတယ်လဲတော့မဟုတ်ဒီစုံစမ်းစစ်ကော်မရှင်တို့ဘာလို့ဖွဲ့ပြီးတော့ဒါလုပ်ပေးစေချင်တယ်အဲ့ဒါတောင်းဆိုချင်တာပေါ့နော်နံပါတ်3ခုကကျွန်တော်တို့ဒီနိုင်ငံတော်လူကြီးတွေအနေနဲ့ဒီအာခက်ဆက်ဆက်ပေါ့ကျွန်တော်တို့ဒီချင်းပြည်နယ်ခရစ်ယာန်ဖြစ်တဲ့အတွက်ဒီလူမျိုးတနင်္ဂနွေနေ့မှာလူကြီးခေတ်စီမဟုတ်ဘဲနဲ့တခြားနေ့ရက်တွေမှာအာနောက်နောက်တော့ကျွန်တော်စဉ်းစားပေးဖို့ကိုကျွန်တော်တောင်းဆိုချင်ပါတယ်ပြီးတော့နံပါတ်၄မှာကျတော့ကျွန်တော်တို့ဖွဲ့စည်းပုံအခြေခံဥပဒေပြင်ဆင်ရေးဟာကျွန်တော်ဒီခက်ဒီကျွန်တော်တို့အစိုးရအခုတက်လာတဲ့အစိုးရရဲ့ဆောင်ပုတ်တစ်ခုလိုဖြစ်လာတယ်ဒါပေမဲ့ခုချင်းထိကျွန်တော်လွှတ်တော်မှာဘာတိုင်မှမကြားရလို့ဒီဟာအခြေအနေဘယ်လိုရှိတယ်လဲဆိုတာကိုလည်းတစ်ချက်သိချင်လို့ပါကျေးဇူးတင်ပါတယ် ဟိုကျမတို့ဟိုတတိယဟာနည်းနည်းကျမသိနားမလဲလို့ပြန်ပြောပြောလို့ရမလား အာကျွန်တော်တို့ချင်းပြည်နယ်ဟာဖြတ်ဟိုရီဘူးရဖြစ်အများသောအားဖြင့်ခရစ်ယာန်ဆိုတဲ့ခါကျတော့ Sunday ဟာကျွန်တော်တို့အတွက်အမတန်မှဖျားရှိခိုးတဲ့နေ့ဖြစ်ပါတယ်ဒါပေမဲ့လူကြီးတွေလာတဲ့ခါကျတော့ဒီ အော်လူကြီးတွေကို Sunday မလာဘူးလို့ပြောတာလား ဟုတ်တယ်ဟုတ်တယ် ကျမလည်း Sunday မှာအားလို့ Sunday မှာလာတာတကယ်ဆိုရင်အမှန်ဆိုရင်ကျမလည်း Sunday မလာချင်ဘူးကျမပုံမှန်နေနေပြောရမယ်ဆိုရင်ကျမဒီအလုပ်နဲ့သွားတဲ့ဒီခရီးတွေကိုစနေတနင်္ဂနွေမှာကျမမသွားချင်ဘူးဘာလို့ဆိုကျမအနားမရတော့ဘူးစနေတနင်္ဂနွေမှာအလုပ်လုပ်ရတဲ့သဘောရှိပါတယ်အဲ့တော့ကျမတို့ Sunday မှာလာလာလာတဲ့အတွက်တောင်းပန်ပါတယ်ကျမတို့လည်းဒီခရိယန်များအတွက်အနှောက်အယှက်မဖြစ်စေချင်ပါဘူးဒါပေမဲ့ကျမတို့ကလည်းတခြားအစီအစဉ်တွေနဲ့တခြားလုပ်ငန်းတွေနဲ့ညှိပြီးတော့လုပ်ရလို့အဲ့ဒါလိုဖြစ်တာပါနောက်ပြီးတော့အဲတောင်းပန်ပါတယ်နောက်ကြလို့ရှိရင်သတိပြုပြီးတော့ Sunday မှာမလာပါဘူးကြားပါအဲ့တော့ကျွန်တော်တို့ခီးခီးစင်တွေကိုအာစီစဉ်တဲ့လူတွေလည်းကြားပါတယ်နော် Sunday ဆိုရင်ခီးမထွက်သင့်ဘူးကျွန်မလည်းမထွက်ချင်ဘူးအဲခုနပြောသားတဲ့ထဲမှာဆိုလို့ရှိလို့ရှိရင်ဒီဘာဖြစ်လို့အာဒီတန်းတစ်ထောင်ဘီလီယံတစ်ထောင်မပေးနိုင်လဲလို့မေးတာရိုးရိုးပဲပေးရမယ်ကျမတို့ကျမတို့နိုင်ငံမချမ်းသာသေးလို့ပါချမ်းသာတဲ့အခါကြလို့ရှိရင်ကျမတို့အနေနဲ့ကျမတို့ပေးချင်တာပေါ့မပေးချင်ပဲရှိပါမလား မဟုတ်ဘူးအာတစ်ချက်လုံးအမေစုဟာအဲ့ဒါနည်းနည်းအာနာကြလွေသွားတယ်ထင်တယ်ကျွန်တော်တို့ချက်ဘီလံ11.6 billion ပေးထားပြီးတော့ခုတီမီရီရီပေးကြီးကိုလောက်ထားတယ်ဒါပေမဲ့အခုချင်းထိကျွန်တော်တို့မပြီးသေးဘူး2014 15နဲ့အခုချင်းထိမပြီးနိုင်သေးဘူးအဲ့ဒါကိုအာဘာဖြစ်လို့မပြီးနိုင်တာလဲ အော်ဘာဖြစ်လို့မပြီးနိုင်လဲဟုတ်ကဲ့ကျမမေးလိုက်ပါမယ်သက်ဆိုင်ရာဌာနကိုဘာဖြစ်လို့တတော့ကြာနေလဲဆိုတာဟိုနောက်အဂရိလိုက်စားမှုနဲ့ပတ်သက်လို့ပထမမေးခွန်းပေါ့နော်အဂရိလိုက်စားမှုနဲ့ပတ်သက်လို့ကတော့ဟိုကျမတို့နံပါတ်1ကရိုးရိုးလေးပြောရမယ်ဆိုလို့ရှိရင်ကျမတို့ရဲ့ပြည်သူပြည်သားတွေဘယ်မှာပဲနေနေတိုင်လို့ရပါတယ်စာနဲ့တိုင်လို့ရပါတယ်နောက်တစ်ခုကလည်းကျမတို့တိုင်းပြည်လုံးမှာလည်းဒီအဂရိလိုက်စားမှုကော်မရှင်ကအဖွဲ့ခွဲလေးတွေဖွင့်ကျင်ပါတယ်ဒါပေမဲ့ဒါလည်းဗန်ဒါငွေနဲ့ဆိုင်ပါတယ်ဒီအဖွဲ့ခွဲတစ်ခုရုံးတစ်ခုဖွင့်နေဆိုတာဟာဟိုပေါ့ပေါ့တန်တန်ကိစ္စမဟုတ်ပါဘူးဒါပေမဲ့ရုံးရှိဖို့မလိုပါဘူးတိုင်နေဆိုတာစာရေးပြီးတိုင်လို့ရပါတယ်နေပြည်တော်ကအဂတိလိုက်စားမှုကော်မရှင်ကိုစာနဲ့ရေးပြီးတော့ဘယ်လိုဘယ်လိုဘယ်လိုအဂတိလိုက်စားမှုများရှိနေပါတယ်ဆိုတာကိုအဲ့ဒါကိုတိုင်လို့ရပါတယ်ဟိုနောက်တစ်ခုနောက်ဆုံးမေးသွားတာတစ်ခုရှိပါသေးတယ် ဖွဲ့စည်းပုံအခြေခံဥပဒေပြင်ဆင် အော်အဲ့ဖွဲ့စည်းပုံအခြေခံဥပဒေအရေးကြီးတဲ့ကိစ္စပါကျွန်မမေ့ကြောင်ဆောင်တာမဟုတ်ပါဘူးတကယ်ပဲနည်းနည်းတခြားဟာတွေစဉ်းစားလို့မိလို့ပါဖွဲ့စည်းပုံအခြေခံဥပဒေအပြုပြင်ပြောင်းလဲဖို့ဆိုတာကျွန်မတို့အစိုးရကနေပြီးတော့တကယ်ပဲအင်တာမလုတ်ချင်တဲ့ကိစ္စလည်းရှိတယ်လုတ်ဖို့လည်းအစီအစဉ်တွေရှိပါတယ်အဲ့ဒါနည်းနည်းလေးတော့သိခံပြီးတော့စောင့်ပြီးတော့စောင့်ပြီးတော့နားထောင်ပါနောက်ပြီးတော့ကျမတို့ဖွဲ့စည်းပုံအခြေခံပြင်ဆင်ပြုပြင်ပြင်ဆင်ရေးလုပ်ငန်းတွေလုပ်တဲ့အခါကြလို့ရှိရင်တော့ကျမတို့ပြည်သူပြည်သားတွေကဝိုင်းပြီးတော့ပံ့ပိုးထောက်ခံပေးကြပါလို့ကျမဒီနေရာကနေပြီးတော့မေတ္တာရပ်ခံချင်ပါတယ်။ နံပါတ်3ခုကကျွန်တော်တို့ဒီနိုင်ငံတော်လူကြီးတွေအနေနဲ့ဒီအခက်ဆက်ဆက်ပေါ့ကျွန်တော်တို့ဒီချင်းပြည်နယ်ခရစ်ယာန်ဖြစ်တဲ့အတွက်ဒီလူမျိုးတနည်းကနေ့နဲ့မှာလူကြီးခေတ်စီမဟုတ်ဘဲနဲ့တခြားနေ့ရက်တွေမှာနောက်နောက်တော့ကျွန်တော်စဉ်းစားပေးဖို့ကိုကျွန်တော်တောင်းဆိုချင်ပါတယ် ကျမတို့ဟိုတတိယဟာနည်းနည်းကျမသိနားမလဲလို့ပြန်ပြောတော့ပြောလို့ရမလား ကျွန်တော်တို့ချင်းပြည်နယ်ဟာဖြတ်ဟိုရည်ဘူးရဖြစ်အများသောအားဖြင့်ခရစ်ယာန်ဆိုတဲ့ခါကျတော့ Sunday ဟာကျွန်တော်တို့အတွက်အမှန်တမ်းဖျားရှိခိုးတဲ့နေ့ဖြစ်ပါတယ်ဒါပေမဲ့လူကြီးတွေလာတဲ့ခါကျတော့ဒီ အော်လူကြီးတွေကို Sunday မလာဘူးလို့ပြောတာလား ဟုတ်တယ်ဟုတ်တယ် ကျမလည်း Sunday မှာအားလို့ Sunday မှာလာတာတကယ်ဆိုရင်အမှန်ဆိုရင်ကျမလည်း Sunday မလာချင်ဘူးကျမပုံမှန်နေနေပြောရမယ်ဆိုရင်ကျမဒီအလုံးနဲ့သွားတဲ့ဒီခရီးတွေကိုစနေတနင်္ဂနွေမှာကျမမသွားချင်ဘူးဘာလို့ဆိုကျမအနာမရတော့ဘူးစနေတနင်္ဂနွေမှာအလုပ်လုပ်ရတဲ့သဘောရှိပါတယ်အဲ့တော့ကျမတို့ Sunday မှာလာလာလာတဲ့အတွက်တောင်းပန်ပါတယ်ကျမတို့လည်းဒီခရိယန်များအတွက်အနှောက်အယှက်မဖြစ်စေချင်ပါဘူးဒါပေမဲ့ကျမတို့ကလည်းတခြားအစီအစဉ်တွေနဲ့တခြားလုပ်ငန်းတွေနဲ့ညှိပြီးတော့လုပ်ရလို့အဲ့ဒါလိုဖြစ်တာပါနောက်ပြီးတော့တောင်းပန်ပါတယ်နောက်ကြလို့ရှိရင်သတိပြုပြီးတော့ Sunday မှာမလာပါဘူးကြားပါအဲ့တော့ကျွန်တော်တို့ခီးခီးစင်တွေကိုစီစဉ်တဲ့လူတွေကြားပါတယ်နော် Sunday ဆိုရင်ခီးမထွက်သင့်ဘူးကျွန်မလည်းမထွက်ချင်ဘူး။